ତ hello guys, welcome to my YouTube channel Rinku Majhi ଓଡ଼ିଶାରେ। ତ ଭାଇମାନେ, ଆପଣମାନଙ୍କୁ ସ୍ୱାଗତ ଜଣାଉଛି ପୁଣି ଏକ ନୂଆ ଫ୍ରେଶ୍ ଭିଡ଼ିଓରେ। ତ ଭାଇମାନେ, ଆଜି ହେଉଛି ମୋର ବର୍ଥଡେ, କାହିଁକିନା ମୁଁ ସେଲିବ୍ରେଟ୍ କରିବିନି ତ ନାଇଁ। ଆଉ ଆଜି ଦିନଟା କେମିତି ଯିବ ଦେଖିବା ଏଇ ବ୍ଲଗ୍ ଭିଡ଼ିଓରେ। ଭିଡ଼ିଓ ଛାଡ଼ିକି 2-4 ଦିନ ହେଇଗଲାଣି, ତ ଭିଡ଼ିଓ ଅପଲୋଡ଼ ବି ହେଇନି। ଏପଟେ ଆସୁଛି ଆମର ଦେବାଶିଷ ବାବୁ। ରାଉରକେଲା ଯିବୁ କି ନା ନାଇଁ? ତ ଭାଇମାନେ, ଏବେ ଆମେ ପାଣି ଗାଧେଇବା। ପାଣି ଗାଧେଇ ସାରେ ପୁଣି ଥରେ ଭେଟ ହବା। ହ୍ୟାଲୋ ଭାଇମାନେ, ମୁଁ କୋଉଠି ଅଛି ଆପଣମାନେ ଦେଖିପାରୁଥିବେ। ଆଉ ଏଇଠି ଦେଖନ୍ତୁ, ଭାଇର ଆଜି ବର୍ଥଡେ ପୁଣି। ସତରେ ନା କେମିତି ଭାଇ, କୁହ? ସତ କଥା ତ? ହଁ, ଆଉ ଭାଇର ବର୍ଥଡେ ସମସ୍ତଙ୍କୁ ଆନାଉନ୍ସ କରୁଛି। ଏଇଠି ଗିଫ୍ଟ ଧରି ଧରି ଆଇବେ ପୁଣି, ତାଙ୍କ ମାନଙ୍କୁ ଏକା ଡାକବି ବୋଲଛି ଭାଇ। ଆଉ ଯିଏ ମାନେ ଗିଫ୍ଟ ଧରି ନଥିବେ ନାଇଁ, ତାଙ୍କେ ଡାକବି ନାଇଁ ବୋଲଛି। ଆଉ ଭୋଜି ଫୋଜି ସବୁ ଏଠି ଏକା ହବ, ଏଠି ଦେଖିପାରୁଥିବେ ସେ ଜାଗାରେ ହବ। ଆଉ ଦୟା କରି ଗୋଟେ ତ ଭାଇମାନେ, ମୋର ପାଣି ଗାଧା ସରିଗଲାଣି। ଆପଣମାନେ ଦେଖିପାରୁଥିବେ ଆମର ଜିନିୟସ୍ ବୟ ମଣ୍ଟୁ, ବଲର ବୁମରା, ଜୟ ଜୟ ବୁମରା। ଆହୁରି ଦେଖିପାରୁଥିବେ ଆମର ବଡି ବିଲ୍ଡର କୈଳାସ ବାବୁ। ଆହୁରି କି ନା ତାର ନା ଜାଣି ନାଇଁ, ମାତ୍ରି କହିବେ। ଏ, ତୋର ନା କି ନା ବାବୁ? ଜଗନ୍ନାଥ, ଜୟ ଜଗନ୍ନାଥ। ଆମ ଗାଁର ଇଲେକ୍ଟ୍ରିକ ଅଫିସ ଆପଣମାନେ ଦେଖିପାରୁଥିବେ, ମୁଁ ଗଲା ଭିଡ଼ିଓରେ ବି ଦେଖେଇଥିଲି। ତ ଭାଇମାନେ, ଆମେ ବାହାରି ପଡ଼ିଛୁ ଏବେ। ବାବୁ ଆମର ଆଗରେ ଯାଉଛନ୍ତି, ପଛରେ ମୁଁ ଅଛି। କିଏ କିଏ ଅଛନ୍ତି ଦେଖାଯାଉଛି ନାହିଁ, ମୁଁ କହିପାରିବିନି। ଆନେ ଦେଖିଲି, ଲାରେ ଆଇଛି ଦେଖ। ହଁ। ଓ ଦେ ବାବା, ଓ ଦେ ବାବା, ବାବା ଦେ। ଆନେ ଦେଖିଲେ ଆରେ ଆଇଛି ଦେଖ। ଆଜି ବାବାର ବର୍ଥଡେ ନା ବାବା? ଚା, ଚା, ଚା ଖାଇବ?